ໄຮ່ລະພັນເນີ້ຍຄັບ ທຳໄມໄມ່ຊ່ວຍໃຫ້ເຕັມທີ່? ຕ້ອງໄປກຳນົດກົດເກນທຳໄມ ວ່າຕ້ອງຊ່ວຍແຄ່ 10 ໄຮ່ 20 ໄຮ່? ໃນເມື່ອຄວາມເປັນຈິງ ພີ່ນ້ອງຊາວນາເຂົາທຳນາຈິງໆ ເຂົາທຳນາຄົນລະ 50 ໄຮ່ ຄົນລະ 100 ໄຮ່ກໍມີ ຫຼືມາກກວ່ານັ້ນກໍມີນະຄັບຜົມ. ທຳໄມໄມ່ຊ່ວຍໃຫ້ມັນຕົງປະເດັນ ຊ່ວຍໃຫ້ມັນຊັດເຈນ? ທຳໄມຕ້ອງຊ່ວຍອ້ອມຄ້ອມ? ທຳໄມຕ້ອງຊ່ວຍໄປຜ່ານນາຍທຶນ? ທຳໄມຕ້ອງຊ່ວຍໃຫ້ເກີດຜົນປະໂຫຍດເອື້ອກັບກຸ່ມນາຍທຶນດ້ວຍຄັບຜົມ? ກາບສະຫວັດດີກັບ FC ພໍ່ໃຫຍ່ການສູ່ຜູ້ສູ່ຄົນ. ພໍ່ໃຫຍ່ການພາມານາໂຄກພີ່ນ້ອງ ມາເຮັດປາກທໍ່ ມາເຮັດປາກທໍ່. ພໍ່ໃຫຍ່ການມີແຟ້ມພາບແຟ້ມຂ່າວໃນສ່ວນຂອງການປະຊຸມສະມັດຊາບໍຮະ ກະເສດຕະກອນຊາວນາ ໂດຍໃຫ້ກຸ່ມຊາວນາໄດ້ເຂົ້າຮ່ວມປະຊຸມນຳ. ປາກົດວ່າ ມັນບໍ່ເປັນໄປຕາມທີ່ກະເສດຕະກອນຊາວນາເຮົາຄາດຫວັງນະ. ເພິ່ນກໍຖາມວ່າຕອນນີ້ນີ້ ລັດຖະບານທຳນາເອງບໍ? ເຖິງບອກວ່າກະເສດຕະກອນຊາວນາເຮົາຕ້ອງການອັນນັ້ນອັນນີ້ ຢ່າງເຊັ່ນ ປຸຍອິນຊີເຄມີນີ້ ປຸຍອິນຊີນີ້ ທີ່ສຸລິຍະຈະຂໍງົບ 6,000 ລ້ານ ມາແຈກໃຫ້ກັບພີ່ນ້ອງກະເສດຕະກອນຊາວນາ. ແຕ່ວ່າເພິ່ນວ່າບາງພື້ນທີ່ ກະເສດຕະກອນຊາວນາບາງພື້ນທີ່ມັນໃຊ້ບໍ່ໄດ້ປຸຍແບບນີ້ ເພາະວ່າບາງ ຢ່າງພາກກາງນີ້ກໍເປັນນາທີ່ທຳນາປັງເປັນຫຼັກເນາະ. ຖ້າຫາກວ່າໃສ່ປຸຍໄປບໍ່ມີຄຸນນະພາບ ຫຼືວ່າໃສ່ປຸຍໄປທີ່ບໍ່ເລັ່ງການຈະເລີນເຕີບໂຕນີ້ ມັນກໍຈະບໍ່ທັນຟ້າທັນຝົນ ບໍ່ທັນນ້ຳ. ມັນເປັນຈັ່ງຊັ້ນ. ໄປຟັງ ໄປເບິ່ງແຟ້ມພາບແຟ້ມຂ່າວຈາກການປະຊຸມ ຊຶ່ງຄຸນປຸ້ຍເພິ່ນໄດ້ສອບຖາມໄປທາງລັດຖະບານຢູ່ເນາະ. ຄັບຜົມ ລັດຖະບານທຳນາເອງເຫຼືອຄັບຜົມ? ລັດຖະມົນຕີທຳນາເອງ ເຖິງໄດ້ເຂົ້າໃຈພີ່ນ້ອງຊາວນາ ວ່າພີ່ນ້ອງຊາວນາຕ້ອງການປຸຍສູດຢ່າງນັ້ນຢ່າງນີ້ ຕ້ອງການປຸຍຊີວະພາບ. ໄປຖາມໃຄເຂົາມາຄັບຜົມ? ປຸຍຊີວະພາບອາດຈະໃຊ້ໄດ້ດີໃນບາງພື້ນທີ່ນະຄັບ ແຕ່ໃນພື້ນທີ່ລຸ່ມເຈົ້າພະຍາ ຢ່າງພື້ນທີ່ອະຍຸດທະຍາ ສຸພັນບຸລີ ອ່າງທອງ ໃກ້ຄຽງນີ້ ໄມ່ສາມາດໃຊ້ປຸຍຊີວະພາບໄດ້ນະຄັບຜົມ ນະ ເພາະວ່າມັນຕ້ອງໃຊ້ປຸຍເຄມີເປັນຫຼັກ. ຖ້າໄມ່ໃຊ້ປຸຍຊີວະພາບແບບປູພົມ ໃນພື້ນທີ່ທຳນາເປັນລ້ານໆໄຮ່ນະຄັບຜົມ ຄວາມເສຍຫາຍເນີ້ຍ ມັນຈະມາກມາຍມະຫາສານ. ສົມມຸດວ່າໃຄກໍຕາມທີ່ໃຊ້ປຸຍຊີວະພາບ ຫຼືທຳນາແບບຊີວະພາບ ພຽງແຄ່ຈຸດໃດຈຸດໜຶ່ງ ແຕ່ສ່ວນມາກເຂົາຍັງໃຊ້ປຸຍເຄມີຢູ່ ຍັງໃຊ້ແບບເຄມີຢູ່ ຄວາມເສຍຫາຍຈະເກີດກັບການທຳນາແບບຊີວະພາບນະ ໂລກມະແລງຕ່າງໆຈະໄປລຸມຢູ່ຕົງນັ້ນນະຄັບ. ເພາະສະນັ້ນນະ ການໃຊ້ປຸຍຊີວະພາບ ນະ ເວລານີ້ຍັງໄມ່ຕອບໂຈດ ຍັງໄມ່ຕອບໂຈດຂອງພີ່ນ້ອງຊາວນານະຄັບຜົມ. ແລະເລື່ອງປຸຍເນີ້ຍນະຄັບຜົມ ກໍຢາກຈະຝາກໃຫ້ມັນເປັນສິນຄ້າທີ່ຄວບຄຸມຈິງໆນະຄັບຜົມ ຕວດສອບທີ່ມາທີ່ໄປ ຕົ້ນທຶນ ແລະກຳໄລຂອງນາຍທຶນ ຂອງພໍ່ຄ້າຄົນກາງທີ່ຂາຍໃຫ້ພີ່ນ້ອງຊາວນານະຄັບຜົມ ວ່າເຂົາໄດ້ກຳໄລສົມເຫດສົມຜົນ ຫຼືເກີນໄປ ເອົາປຽບຊາວນາມາກເກີນໄປຫຼືເປົ່າ. ໄປເຖິງຄຳຖາມທີສອງຄັບຜົມ ທ່ານລັດຖະມົນຕີຄັບ ທ່ານນາຍົກຄັບ ທ່ານລັດຖະບານຄັບຜົມ ມັນຍາກເຢັນແຄ່ໄຫນຄັບຜົມ ໃນການທີ່ຊ່ວຍເຫຼືອພີ່ນ້ອງກະເສດຕະກອນ ໂດຍສະເພາະຊາວນາແບບຕົງໆນະຄັບ. ເຮົາຮຽກຮ້ອງເລື່ອງລາຄາຂ້າວ ເຮົາຮຽກຮ້ອງເລື່ອງຊ່ວຍເຫຼືອຕົ້ນທຶນການຕຽມແປງ ການດຳເນີນການເພາະປູກ ຫຼືການເກັບກ່ຽວ ຮຽກຮ້ອງເລື່ອງການຊ່ວຍເຫຼືອເລື່ອງເງິນສະໜັບສະໜູນແບບຕົງໆ ແຕ່ທຳໄມລັດຖະບານທຳເໝືອນມັນເປັນເລື່ອງຍາກເຢັນ? ມັນຍາກໃນການຊ່ວຍເຫຼືອ ຫຼືວ່າມັນຍາກ ເພາະວ່າມັນຈະໄປເກີດການຂາດຜົນປະໂຫຍດຂອງໃຄນະຄັບຜົມ? ທຳໄມເຖິງຊ່ວຍອ້ອມຄ້ອມ ໄປຊ່ວຍເລື່ອງປຸຍ ໄປຊ່ວຍເລື່ອງໂຄງການຝາກຍຸ້ງສາງບ້າງ ໄປຊ່ວຍເລື່ອງທີ່ຊາວນາໄມ່ໄດ້ຜົນປະໂຫຍດເລີຍ? ເລື່ອງປຸຍຊາວນາເຂົ້າໄມ່ເຖິງຄັບ ທຳໄມໄມ່ເຂັດໄມ່ຫຼາບ ໄມ່ຈົດໄມ່ຈຳ? ຫຼືເປັນພີ່ນ້ອງຊາວນາເອງ ທຳໄມໄມ່ຈົດໄມ່ຈຳ? ການອອກໂຄງການຊ່ວຍປຸຍພີ່ນ້ອງຊາວນາມາກີ່ໂຄງການແລ້ວ? ຕັ້ງແຕ່ປຸຍຄົນລະຄຶ່ງ ປຸຍ 10 ລ້ານກະສອບ ປຸຍທົງຟ້າ ລ່າສຸດມາປຸຍທົງຂຽວ ພີ່ນ້ອງຊາວນາໄມ່ເຄີຍເຂົ້າເຖິງປຸຍພວກນີ້ໄດ້ເລີຍ. ມິໜຳຊ້ຳ ມັນເປັນການຊ້ຳເຕີມ ທຳໃຫ້ລາຄາປຸຍໃນທ້ອງຕະຫຼາດເນີ້ຍມັນແພງຂຶ້ນ ແພງຂຶ້ນເປັນລູກລະ 100 200 ດ້ວຍນະຄັບຜົມ. ເພາະສະນັ້ນ ຄຳຖາມກໍຄື ມັນຍາກຕົງໄຫນຄັບ ທີ່ຈະຊ່ວຍພີ່ນ້ອງຊາວນາແບບຕົງໆນະຄັບຜົມ ທີ່ຈະສະໜັບສະໜູນເລື່ອງການເພາະປູກ ທີ່ຈະສະໜັບສະໜູນເລື່ອງການຕຽມແປງ ຫຼືເຊັ່ນຕົວຢ່າງ ໄອ້ໄຮ່ລະພັນເນີ້ຍຄັບ ທຳໄມໄມ່ຊ່ວຍໃຫ້ເຕັມທີ່? ຕ້ອງໄປກຳນົດກົດເກນທຳໄມ ວ່າຕ້ອງຊ່ວຍແຄ່ 10 ໄຮ່ 20 ໄຮ່? ໃນເມື່ອຄວາມເປັນຈິງ ພີ່ນ້ອງຊາວນາເຂົາທຳນາຈິງໆ ເຂົາທຳນາຄົນລະ 50 ໄຮ່ ຄົນລະ 100 ໄຮ່ກໍມີ ຫຼືມາກກວ່ານັ້ນກໍມີນະຄັບຜົມ. ທຳໄມໄມ່ຊ່ວຍໃຫ້ມັນຕົງປະເດັນ ຊ່ວຍໃຫ້ມັນ ຊັດເຈນ ທຳໄມຕ້ອງຊ່ວຍອ້ອມຄ້ອມ ທຳໄມຕ້ອງຊ່ວຍໄປຜ່ານນາຍທຶນ ທຳໄມຕ້ອງຊ່ວຍໃຫ້ເກີດຜົນປະໂຫຍດເອື້ອກັບກຸ່ມນາຍທຶນດ້ວຍຄັບຜົມ? ນັ້ນກໍຄືກະເສດຕະກອນພີ່ນ້ອງ ຄຸນປຸ້ຍ ກະເສດຕະກອນຊາວນາພາກກາງ ເພິ່ນທຳນາປັງເປັນຫຼັກເນາະ ໂຕນັ້ນ ແລ້ວກະເປັນກຳມະການໃນສ່ວນຂອງສະມັດຊາກະເສດຕະກອນຊາວນາເຮົານຳ. ນັ້ນລະ ເພິ່ນກໍມີຄຳຖາມໄປເຖິງລັດຖະບານ ແລ້ວເພິ່ນກໍບອກວ່າ ມັນເປັນອີ່ຫຍັງຍາກເຢັນແທ້ ເວລາຈະຊ່ອຍຊາວນາ ມັນຄືຍາກເຢັນແສນເຂັນແທ້ ເປັນເພາະມັນຕິດຂັດອີ່ຫຍັງ ເປັນຕິດຂັດນາຍທຶນບໍ່ ຫຼືວ່າຕິດຂັດເງິນທອນບໍ່ ຫຼືວ່າຕິດຂັດພັກພວກບໍ່ ຫຼືໄມ່ຢ່າງໃດ ແນ່ໆ ພີ່ນ້ອງ ເພິ່ນມີຄຳຖາມນະເນາະ. ພໍດີພໍ່ໃຫຍ່ການຖ່າຍໃຫ້ເບິ່ງກັນ ພໍ່ໃຫຍ່ການເຮັດທໍ່ ອັນນີ້ດ້ານຫຼັງພີ່ນ້ອງນີ້ ດ້ານຫຼັງ ທໍ່ສີຟ້ານັ້ນກໍຄືທໍ່ນ້ຳຖິ້ງ ທໍ່ນ້ຳຖິ້ງ ທໍ່ໃຫຍ່ໆນີ້ກໍຄືທໍ່ນ້ຳລົ້ນ ເຮັດສອງລະບົບ ແຕ່ວ່າວາງທັບກັນ ສູງຕ່ຳບໍ່ສ່ຳກັນເດ້ນີ້. ນີ້ ດຽວມື້ອື່ນກໍຈະເອົາດິນຖົມຄູຫຼັງຄູເລີຍ ໃຫ້ມັນສະເໝີຫຼັງຄູສູງໆນີ້ ຖົມໃຫ້ມັນສະເໝີກັນເລີຍ ແລ້ວກໍຈະເຮັດທາງນ້ຳຢູ່ພີ່ນ້ອງ ເພາະວ່ານ້ຳມັນມາແຮງເດ້ນີ້ ນ້ຳມັນມາແຮງ ເວລານ້ຳໂຊກມາ ມັນຈະທະລຸນີ້ ມັນຈະມາທະລຸທໍ່ໃຫຍ່ນີ້ ມັນຈະມີທໍ່ໃຫຍ່ຂ້າມຄວ້ຳທາງອີກເທື່ອເດ້ນີ້ ຖະໜົນນີ້ ພຸ້ນ ໄປທະລຸພຸ້ນ ນີ້ທໍ່ໃຫຍ່ມາລອງຮັບອີກເທື່ອໜຶ່ງ. ແຕ່ວ່າພໍ່ໃຫຍ່ການວ່າ ຖ້ານີ້ປ່ອຍໃຫ້ມັນໂຊກ ມັນກໍຈະໂຊກໂພດຫັ້ນນະ ພໍ່ໃຫຍ່ການກໍເລີຍວ່າຈະເທປູນ ເທປູນມາຫາປາກທໍ່ພີ້ເລີຍ ສົ່ງນ້ຳເລີຍ ເວລານ້ຳມັນໂຊກລົງ ມັນກໍຈະໄດ້ທັ່ງໄປເລີຍນີ້ນະ ເທປູນຕັ້ງແຕ່ທໍ່ທາງໃຕ້ພຸ້ນນະນີ້ ທໍ່ສີຟ້າພຸ້ນ ເທລົງໄປເລີຍ ເທບໍ່ໃຫ້ນ້ຳມັນໂຊກລົງນັ້ນນະ ເວລານ້ຳມາແຮງມັນຈະໂຈກລົງແມ່ນບໍ່? ພໍມັນໂຈກລົງແລ້ວ ມັນໄປພຸ້ນເດ້ບາດນີ້ ມັນຂີ້ດິນຂີ້ດອນມັນອອກເບິດນັ້ນນະ. ອັນນີ້ເທປູນດ້ານຂ້າງໄປແລ້ວນີ້ນະ 2 ມື້ລະ ເຮັດບໍ່ທັນແລ້ວພີ່ນ້ອງ. ມື້ນີ້ກໍມາກໍ່ດ້ານໜ້ານີ້ເນາະ ເບິ່ງຄານພໍ່ໃຫຍ່ການໃຫຍ່ບໍ່? ອຸ້ຍ ຄານໃຫຍ່ເຕີບນີ້ ເບິ່ງຕິລະ ນີ້ຄານດ້ານໜ້າມັນ ນີ້ ເພາະວ່າມັນມີບັນຫາຊຸປີ ມັນມີບັນຫາວ່າມັນຮົ່ວຊຸປີແລ້ວ ມັນ ໂອ້ຍ ນ້ຳຊຳເຕ້ຍຈົນບົກເລີຍ ມັນກັກຂັງນ້ຳບໍ່ໄດ້ ນ້ຳມັນມາແຮງ ມັນເຮັດໃຫ້ນາເຂົ້າເຮົາເສຍຫາຍເນາະ. ປີນີ້ພໍ່ໃຫຍ່ການເລີຍຕັດສິນໃຈເອົາຊື້ທໍ່ມາໃສ່ບາດນີ້ ຊື້ທໍ່ມາໃສ່ແລ້ວກໍເຮັດແບບມາດຕະຖານເລີຍນີ້ ເອີຍ ທັ່ງມາໂລດນ້ຳນະ. ອີກຈັກໜ້ອຍດຽວກໍຂຸດດິນຊຸມນີ້ອອກໃຫ້ມັນເປັນດ້ານໜ້າມັນນີ້ ເອົາດິນປົງໜ້າມັນ ແລ້ວກໍໂອບໄປເລີຍນີ້ ເຮັດມາດຕະຖານເລີຍພີ່ນ້ອງ. ຄາດວ່າມັນຈະຢູ່. ວົກກັບມາໃນສ່ວນຂອງຄຸນປຸ້ຍ ກະເສດຕະກອນຊາວນາພາກກາງ ທີ່ເພິ່ນໄດ້ໄປນຳຮຽນນຳສະເໜີເນາະຄັບເນາະ ນຳຮຽນນຳສະເໜີໃຫ້ກັບພີ່ກັບນ້ອງເຮົາ ນຳສະເໜີໃຫ້ກັບພີ່ກັບນ້ອງເຮົາວ່າ ການຊ່ວຍເຫຼືອເລື່ອງປຸ໋ຍ 6,000 ລ້ານນັ້ນ ທີ່ຄຸນສຸລິຍະຈະຈັດແຈງມາໃຫ້ນັ້ນ ມັນບໍ່ຕົງກັບກະເສດຕະກອນຊາວນາ ມັນບໍ່ຕົງໃຈພ້ອມແລ້ວ ມັນບໍ່ຕົງໃຈກັບກະເສດຕະກອນຊາວນາເຮົາ ເພາະວ່າກະເສດຕະກອນຊາວນາເຮົາ ຖາມວ່າຕ້ອງການບໍ່ ກໍບໍ່ຕ້ອງການເນາະ ບໍ່ຕ້ອງການເດ້ ປຸ໋ຍ ຢາກຕ້ອງການມາກທີ່ສຸດກໍຄືປຸ໋ຍເຄມີເນາະ ປຸ໋ຍເຄມີ ບໍ່ຕ້ອງມາແຈກກໍໄດ້ ແຕ່ວ່າຂໍໃຫ້ລົດລາຄາ ແມ່ນບໍ່? ເພາະຕອນນີ້ລາຄາມັນແພງເດ້ ລາຄາມັນຫຼາຍເຕີບ ລາຄາມັນແພງເຕີບ ຖ້າບໍ່ແຈກກັບບໍ່ລົດລາຄາ ຫຼືວ່າຈະເອົາເງິນຊ່ອຍເຫຼືອ ຫຼືເງິນໄຮ່ລະ 2,000 ບໍ່ເກີນ 20 ໄຮ່ມາໃຫ້ກໍໄດ້. ພໍ່ໃຫຍ່ການວ່າສິ່ງທີ່ກະເສດຕະກອນຊາວນາເຮົານີ້ຕ້ອງການນີ້ກໍຄື ເງິນໄຮ່ລະ 2,000 ບໍ່ເກີນ 20 ໄຮ່ນີ້ລະ ຕ້ອງການ ມີຄວາມຈຳເປັນມາກທີ່ສຸດເລີຍ ຕົງປະເດັນກັບຊາວນາພ້ອມ ຕົງອົກຕົງໃຈ. ໂອ້ຍ ເນາະຄັບເນາະ ກໍຄືບໍ່ໃຫ້ຊຸປີຊຸປີ ຄືຕ້ອງໃຫ້ກະເສດຕະກອນຊາວນາເຮົາຍື່ນເລື່ອງຮ້ອງເລື່ອງ ໂອ້ຍ ປວດຫົວບາດນີ້ ລຸ້ນກັນຊຸປີອະ. ຕອນຫາສຽງກໍວ່າ ເອີຍ ບອກຜົມ ບອກຜົມ ມີບັນຫາເລື່ອງການກະເສດ ດຽວຜົມຈະຈັດການວາງແຜນປະຕິຮູບໃຫ້ມັນດີໆ ຈັ່ງຊັ້ນຈັ່ງຊີ້ ແຕ່ພໍເຂົ້າໄປແລ້ວ ມັນເຮັດບໍ່ໄດ້ເດ້ ໄອ້ທີ່ມັນເວົ້າທີ່ຫາສຽງນະພີ່ນ້ອງ ມັນເປັນອີກແນວ ເປັນອີກຢ່າງໜຶ່ງເລີຍເດ້ ຕິດທ່ານນັ້ນ ຕິດທ່ານນີ້ ຕິດນາຍທຶນ ຕິດອັນນັ້ນ ຕິດອັນນີ້ ຕິດສາລະພັດສາລະເພ. ຖ້າອັນທີ່ມັນບໍ່ຕິດເລີຍນີ້ກໍຄືຕິດກັບລັດຖະບານຢ່າງດຽວນີ້ກໍຄືເງິນໄຮ່ລະ 2,000 ບໍ່ເກີນ 20 ໄຮ່ຕໍ່ຄົວເຮືອນ. ຂໍລະອະນຸມັດມາໂລດ ຈົບບາດນີ້. ນັກວິຊາການກໍອອກມາວ່າ ມັນເປັນການເໝືອນກັບວ່າໃຫ້ກະເສດຕະກອນຊາວນາເຮົາຍາມນັ້ນນະ. ແຕ່ຖາມວ່ານັກວິຊາການເພິ່ນບໍ່ໄດ້ມາເຮັດນາກັບເຮົາດອກເນາະ ເນາະ ແມ່ນຢູ່ ມັນຈະຍາມ ຫຼືມັນຈະຕາມທີ່ເພິ່ນວ່າຈັກ ຫຼືວ່າຈັ່ງໃດນີ້ລະ. ແຕ່ວ່າໃນຄວາມເປັນຈິງຂອງພີ່ນ້ອງກະເສດຕະກອນຊາວນາ ມາເຮັດນາລະມັນມີບັນຫາພີ່ນ້ອງ. ຖ້າເຮັດນາລະລ່ຳລວຍແລ້ວ ເຮັດນາລະໄດ້ກຳໄລ ມັນກໍມີໃຜເຮັດລຸ່ມໆແລ້ວເນາະ. ແຕ່ວ່າບາງຄົນກໍຖາມວ່າ ເອົາ ລະເຮັດນາເຮັດຫຍັງ ຄືບໍ່ປະຖິ້ມ ຄືບໍ່ຂາຍນາຖິ້ມ. ໂອ້ຍ ພີ່ນ້ອງເອີຍ ມັນບັນຫາແຕ່ລະຄົນມັນບໍ່ຄືກັນເນາະ ບັນຫາແຕ່ລະພື້ນທີ່ກໍບໍ່ຄືກັນເດ້ ແລ້ວກໍນານາຈິດຕັງພ້ອມ. ຢ່າງນີ້ເພິ່ນເບິ່ງຕິລະນີ້ ສຸດລູກຫູລູກຕານານັ້ນ ເບິ່ງຕິລະ ຈະປະຖິ້ມຈັ່ງໃດລະ? ຈະປະຖິ້ມ ເອົ້າ ຖາມວ່າຈະປະຖິ້ມ ມັນກໍລົກລ້າງຢູ່ນີ້ແຫຼະ ຊິເຮັດຈັ່ງໃດ? ຂາຍທີ່ບ້ານນອກມັນບໍ່ຄືທີ່ໃນເມືອງ. ຖ້າຍົກທີ່ນານີ້ໄປຢູ່ສີລົມຕິລະ ໄປຢູ່ສຸຂຸມວິດຕິລະ ວ້າຍ ກາຍເປັນເສດຖີລວຍເປັນບໍ່ຮູ້ຈັກກີ່ໝື່ນລ້ານພຸ້ນແລ້ວ. ແຕ່ວ່າທີ່ແຖວນີ້ ແຖວຕ່າງຈັງຫວັດ ມັນກໍລາຄາມັນກໍບໍ່ໄດ້ສູງເນາະ ມັນກໍຖືກ ຂາຍໄປແລ້ວລູກເຕົ້າລູກຫຼານຕໍ່ໆໄປຊິກິນຫຍັງບາດນີ້ນະ. ແລະອີກເລື່ອງໜຶ່ງ ຂາຍບໍ່ໄດ້ ໃບນາມັນຢູ່ ທ.ກ.ສ. ມັນຂາຍບໍ່ໄດ້ ມີແຕ່ເພິ່ນຊິມາຍຶດເອົາຫັ້ນແຫຼ້ວ. ບໍ່ສົ່ງໜີ້ເພິ່ນ ທັງຕົ້ນທັງດອກທົບກັນຢູ່ຫັ້ນ. ໂອ້ຍ ພີ່ນ້ອງເອີຍ ໂອນອົວກັນຄັກ. ເອົ້າ ອີ່ຫຼີເນາະ ສີ່ໜ້າສີ່ຫົວນີ້ບໍ່ຜິດຈັກຄົນເລີຍ ຕິດໜີ້ ທ.ກ.ສ. ເບິດ ພີ່ນ້ອງກະເສດຕະກອນຊາວນາເຮົາ. ເອົາເງິນງ່າຍຈ່າຍບໍ່ຄ່ອງ ໄປເອົາເງິນ ແຕ່ວ່າຍາມໄປເອົາເງິນກໍຍາກຢູ່ເດ້ ທ.ກ.ສ. ນີ້ ຊຸມື້ແຮ່ງ ໂອ້ຍ ເອກະສານຫຼາຍ. ແຕ່ວ່າເຖິງກະນັ້ນກະບໍ່ເຮັດບໍ່ທຳ ບໍ່ໄປເອົາກະບໍ່ມີເງິນ. ຍາມຂາຍເຂົ້າແລ້ວກະບໍ່ມີເງິນເດ້. ເງິນພັນຂອງທ່ານ ສ.ສ. ຫຼືວ່າເງິນພັນຂອງຄົນລວຍ ມັນບໍ່ຄືເງິນພັນຂອງຄົນຈົນເດ້. ມີ 1,000 ນີ້ ຄົນລວຍນີ້ຊື້ຖິ້ມຊື້ຂວ້າງ ຊື້ກິນ ຢາກກິນຫຍັງກໍກິນໄດ້. ແຕ່ວ່າຄົນຈົນນີ້ບາງເດືອນບໍ່ມີຈັກບາດເດ້ ບອກໃຫ້ຊະກ່ອນ. ຫາເງິນ 1,000 ຍາກກະດອກກະເດຍເດ້. ເອີຍ ພີ່ນ້ອງເອີຍ ບໍ່ມີເງິນເດືອນກິນເນາະ. ຖ້າມີເງິນເດືອນກິນນີ້ໂອເຄ ຕັ້ງເງິນເດືອນໃຫ້ຊາວນາຕິລະ ຫາເງິນເດືອນໃຫ້ຊາວນາ ຮັບຮອງວ່າບໍ່ທຳໃຫ້ລັດຖະບານເດືອດຮ້ອນລະ ມີເງິນເດືອນກິນຄືກັນເວີຍເນາະ. ໃຄທຳນາມີເງິນເດືອນ ເງິນເດືອນລະ 20,000 30,000 ກໍວ່າໄປ. ເອົາບໍ່ແບບນັ້ນເນາະຄັບເນາະ. ພໍ່ໃຫຍ່ການວ່າລະເດ້ ອັນນີ້ນາໂຄກພີ່ນ້ອງ ໄຮ່ໜອງ ເຫຼືອແຕ່ໄຮ່ເທິງໆ ຍັງບໍ່ທັນໄດ້ໄຖຢູ່ນີ້. ລໍລົດໄຖ ກັບຍາວຂຶ້ນໄປເທິງໆພຸ້ນກໍຍັງບໍ່ທັນໄດ້ໄຖ. ແຕ່ວ່າໄຮ່ໜອງຕັ້ງແຕ່ເທິງໆພຸ້ນລົງມາຫາພໍ່ໃຫຍ່ການ ໄປຫານາພໍ່ລຸງເພິ່ນຢູ່ທາງໃຕ້ນີ້ ໄປຂຶ້ນໄປສາຍໄຮ່ໜອງທາງພຸ້ນ ນາໂຄກ ນາດິນໜຽວ ພໍ່ໃຫຍ່ການ ປັ່ນເບິດແລ້ວ ຫວ່ານລຽບຮ້ອຍ ປັ່ນເບິດແລ້ວເມື່ອວານນີ້. ເພິ່ງໄຖປັ່ນເມື່ອວານນີ້ ຄ່າລົດໄຖກໍ 600 ເຖິງ 800 ບາດ. ຄ່າລົດໄຖ ເພິ່ນວ່ານ້ຳມັນແພງ. ເອົ້າ ບໍ່ຈ້າງກໍບໍ່ໄດ້ ບໍ່ຈ້າງກໍບໍ່ໄດ້. ແຕ່ວ່າແຖວບ້ານພໍ່ໃຫຍ່ການກໍເງິນແປະເງິນເຊັນໄວ້ກ່ອນແລ້ວ ຂາຍເຂົ້າກໍໃຫ້ເພິ່ນບາດນີ້. ແຕ່ວ່າຖ້າໄດ້ໄລ່ລະພັນມາ ໂອ້ຍ ດີໃຈເດີບາດນີ້. ເອົາເງິນໄລ່ລະພັນມາໃຫ້ຄ່າລົດໄຖລົດກ່ຽວຊະກ່ອນແດ່. ພໍຂາຍເຂົ້າແລ້ວມັນກໍຈັ່ງພໍມີເຫຼືອ ແມ່ນບໍ່ພີ່ນ້ອງ? ເບິດສູ່ຄົນນັ້ນລະ ບໍ່ໄດ້ວ່າໃຜດອກ ແມ້ກະແຕ່ງພໍ່ໃຫຍ່ການເອງກໍຄືກັນພີ່ນ້ອງ. ເອົາ ຄລິບໜ້າພໍ້ກັນໃໝ່. ຄິດເຫັນຈັ່ງໃດກັບຄຸນປຸ້ຍ ກະເສດຕະກອນຊາວນາພາກກາງ ເຫັນນຳບໍ່ ຫຼືວ່າເປັນຈັ່ງໃດ? ເຮົາຄອມເມັນມາເວົ້າກັນໃນເຊີງບວກເດີພີ່ນ້ອງເດີ ປຶກສາຫາລືໃນທ່າຫາທາງອອກຮ່ວມກັນ ເພື່ອທ່ານ ສ.ສ. ເພື່ອລັດຖະມົນຕີເພິ່ນມາອ່ານເບິ່ງນຳເນາະຄັບເນາະ ກໍຈະໄດ້ນຳໄປສະເໜີ ນຳໄປແກ້ໄຂໃຫ້ເຮົາໄດ້ ຫຼືວ່າເງິນໄລ່ລະພັນ ສົມຄວນໄດ້ຢູ່ບໍ່ປີນີ້? ແຕ່ວ່າພໍ່ໃຫຍ່ການວ່າສົມຄວນໄດ້ທີ່ສຸດລະເນາະຄັບເນາະ. ຄລິບໜ້າພໍ້ກັນໃໝ່ ຄລິບນີ້ສະຫວັດດີຄັບ.